다섯 번째 날 새벽 교육을 마치고 지금 아침 식사 대기 중입니다. 많이 졸았습니다. 4시부터 6시까지가 제일 힘든 것 같아요. 그 뭐 졸다가 다리가 아파가지고 좀 하다가 다시 졸았습니다. 밥 먹고 어제 그 스님들 뵙기로 했거든요. 이제 궁금했던 거 좀 여쭤보고 여기 큰 스님도 좀 뵙기로 했기 때문에 같이 사진도 찍고 궁금한 점도 여쭤보고 그런 시간 가질 수 있도록 하겠습니다. 아싸. 네네라오 메이칭 나실로 저는 멋디다 미아루리 저 부타바다를 못고 비도 미아마루미를 못고 저달리 머네이가 저너가 테칼라오 우진가 세단 세단 사메부의 케이비도 최칭 우진 픽포 이러며 송피알렉이 라이테로 저너가 짭플레 저너 띠칭다가 머네이 대동학관에 이러며 세이윙살로 우진 피포 예르미오 송피아 딸레 이더 벨로 바필로 우진 피포 예르미오 송피아 딸레 예르미오 댄사사 띠칭로 리 미얀마 리 ရှင်ပြုဖြစ်တယ်ပေါ့နော်အဲရှင်ပြုကလေးကအိုက်ကလေးကလေဒီသာသနာမှာနေရတာဟောသနာပါခဲ့တယ်ဒီဖရာတရားတွေလည်းနေလာရတယ်ပေါ့နော်နေလာရတဲ့ခါကျတော့ရှင်ပြုရင်တော့ပြောတယ်ပေါ့ပြောတယ်သာသနာမှာပြောတယ်အဲဒါပေမဲ့မိဘတွေရဲ့စံသားအရာပေါ့မိဘတွေကအဲ့တုန်းကကျတော့အကြာကြီးဝတ်ဖို့ခွင့်မပြုခဲ့တယ်မိဘတွေကလက်မှတ်ခံနိုင်တဲ့ခါကျတော့ဇေရန်တီနေခဲ့ရတယ် เดี๋ยวนั้นที่จองได้เซรันบีโรมาเดชาเปียขึ้นดาวน์เนาะพี่เสียรอยสิเลยยောက်ไปเนาะกูมองเลยตัวยาเสียรอยสิมาโอเคครับโมเนเสียรอยนี่ก็เลยขึ้นไปเจ็ดเลยเนาะไอ้ขาจะมาเนี่ยมีบ้านนี่อ่ะอยู่ในยောက်ไปสรุปตุ๊กตุ๊กตัวนี้ไหนรอบไปเสร็จชะเลยเสียรอยสิเดชาไปโรมาโอเคจนเราชอบพูดว่ามีบ้านก็เนี่ยเลมอคันดาก็บาเรอูจิงก็อิงเกดงอักกันเนี่ยซ่าต้อลุลิ อันเมียวริงดาอันเมียโลเอลโลเมโลเลยจับพูดได้โอเคเอลโลเลยสิดาบ่เนาะมีบ้านนี่ก็รอหัวดีโรกิซาเป็นเนาะนุ่มสิเป็นนะบ่เนาะเอลโลเลยโรกิยังจ้องอย่างนี้ตีเลยค่ะครับว่าโรกิมาเลยทุรุญญ์เล่นเจ็ดเลยรอสิดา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 ครับว่าโรกิมาเลยทุรุญญ์เล่นเ
ခုနပြောသလိုတရားလဲကိုလဲဖရာတရားတော်တွေကိုခုနပြောသလိုစီဝါသနာလဲပါတယ်တရားကိုလဲသိရှင်လို့ဇေဝတ္တာလဲပါတယ်ပေါ့နော်အဲတိလဲတိဟိုပါပေါ့အထိုက်လျောက်လဲသိခွင့်ရပါတယ်တိခွင့်ရတဲ့အတိုင်းလဲဟိုပါပေါ့ဒီလိုလေးဆရာကောင်းသမားကောင်းနေတဲ့တွေ့တဲ့အကျိုးတွေလဲပါတယ်ဒီမှာလေတွေ့ခွင့်ရတဲ့အခါမှာဖရာတရားတော်တွေကြာကြာနာနာလဲလေးလာခွင့်ရတာဖြစ်တဲ့အတွက်သာသနာမှာနေရတာပျော်လေလို့ပြောမှာအဲကြောင့်နောင်နာရတာမျိုးရှိပါဘူးပေါ့တင်ပါနောက်တကူကအဲ့ဒါနဲ့ခလေးနဲ့တူတယ်မေကွန်တကူကိုရီးယားမှာဆိုရင်ဝူဂျင်တဲကအတားဆာလို့မှာရပါဘူးပြီးတော့အိုင်ရက်လည်းတောက်လို့မှာရဘူးအဲ့လိုမျိုးရှိပါတယ်မြန်မာမှာဆိုရင်ဆယ်လို့လည်းကျွန်တော်သိချင်တယ်ဆယ်လေးညောအော်ဒါတော့ဟိုဆရာတော်ကြီးတွေလည်းရှင်းပြဘူးလားရှိတယ်အဲ့တွက်နေလေဟောကိုရီးယားနိုင်ငံရဲ့အလေးထားကြတော့ဘုံကြီးတွေမှာအသားမစားရအောင်ဟုတ်တယ်နော်တက်တက်လို့စားကြတယ်ဒါတော့သူတို့ကလည်းဗုဒ္ဓဘာသာခိုင်းခွဲပါပဲသူတို့ကတော့အမြင်အားဖြင့်ဆိုရင်တူတူပါပဲဗုဒ္ဓဘာသာရဲ့အနှစ်သာရပိုင်းဆိုရင်တော့ဗာလဲဆိုရင်ဘာပဲစားစားလောဘဒေါသမောဟမဖြစ်ဘူးပဲဆရာတော်ကြီးတွေလည်းဆုံးမဘူးလေအဓိကလောဘစိတ်နဲ့မစားနဲ့အဲ့ဒါဆိုရင်ရတယ်အသားပဲစားစားကြံတဲ့ဟာပဲစားစားဖို့ဗုဒ္ဓဘာသာရဲ့မြတ်စွာဘုရားအလိုကတော့ခွင့်ပြုတယ်
ဒါပေမဲ့လောဘတော့မဖြစ်စေနဲ့ဒေါသလည်းမဖြစ်စေနဲ့ဒီမှာမောဟလည်းမဖြစ်စေနဲ့အဲ့ဒါကတော့အရေးကြီးဆုံးပဲစိတ်ကပွားရဲ့ဟုတ် main point ကတော့စိတ်ပါပဲအာခုနကလောဘစိတ်နဲ့မစားနဲ့ပေါ့နော်ဒီမှာဒေါသစိတ်နဲ့လည်းမစားနဲ့မောဟစိတ်နဲ့လည်းမစားနဲ့အဲ့ဒါဆိုရင်တော့ခွင့်ပြုပါတယ်ဒီမှာဒီဟိုကတော့ကိုရီးယားတော့သူတို့ရဲ့အကာချာလဲပါတော့အလေးထားလည်းဖြစ်သွားတော့သူတို့ကတော့ငငယ်ကလေးရလည်းတက်တက်လို့စားလည်းအလေးထားပါဒီနေ့မြန်မာနိုင်ငံကတော့အလောက်ကြီးမှတင်းကျပ်တာပေါ့။ဒါပေမဲ့ဒီရိတ်တာအနေနဲ့ပြောမှဆိုရင်တော့ဒီမှာလည်းတက်တက်လို့ပါပဲ။အဲတော့ရတာ။ဟုတ်ပါ။အဲ့လိုလိုပြောလို့ရတယ်။ဒါပေမဲ့တက်တက်လို့ကိုမျက်စောင်ကဦးစားမပေးဘူးလို့ပြောချင်တာ။ဘာဦးစားပေးလဲဆိုရင်လောဘမဖြစ်ဖို့ရယ်၊ဒေါသမဖြစ်ဖို့ရယ်၊မောဟမဖြစ်ဖို့ရယ်ကိုစိတ်စင်ကြယ်ဖို့။ဟုတ်ပါ။ဒီဟာကိုထားပါမယ်နော်။ပြီးတော့그ကျွန်တော်ခဏခဏမြန်မာနိုင်ငံရောက်ပြီတော့그우진대에로바레우우레에로터페터페터페유비더람포마에로며송한좋아그란아실라이아실라이란쇼비더에로며단순코레단순단순에뿐만에로단순비더에로며누대가루다고에로싸싸달라다음우리에로레저도못들로되차어코나벼들로리다가다가마리야지뇨로짱티라루인데싸까오마레အဲကြောင်းထီလာလို့ရင်အခုလို့ဆိုရင်ရိတ်တာတွေပါလေဆိုရင်တော့ကြောင်းထီလာလို့ကြရလေကြောင်းမှာချပေးထားတဲ့ဟာကိုလည်းဆုံးကတ်ပြီးရင်တော့စားပေးခွင့်ရှိပါတယ်စားခွင့်ရှိတယ်တင်ပါဆက်အဲ့လိုမှဟိုဘုံကံမကြည့်ဘူးပြောရရင်တော့ဟိုဟာအတိတ်ကပါရမီတိတ်မပါဘူးဆိုရင်တော့ဆုံးခံကြွပြီးစားလို့ရတယ်တင်ပါဦးဇင်းတို့တန်းဆုံးစားတာတော့မြတ်စွာဘုရားရဲ့ဒီအလေးထားပါတော့ဘုရားရှင်နေနဲ့တကွာရှေ့ရှေ့တော့ဘုရားရှင်နေရဲ့အလေးထားတစ်မျိုးပါပါလဲဆိုရင်ဆုံးခံကြော်တယ်ဘုရားရှင်နေကိုယ်တိုင်ကြွားတာဒါပြောရရင်ဘုရားရှင်နေရဲ့အစဉ်ဆက်အလေးကျင့်လို့အောင်လုပ်ရတယ်အဲ့အစဉ်ဆက်အလေးကျင့်ကိုထိမ့်သိမ့်တော့အားဖြင့်တချို့เจ้าနေမှာဘုံကြီးပင်မဲ့လဲเจ้าလာလူလာရှိပင်မဲ့လဲဆုံးခံဝတ်ကိုဖြည့်ကျင့်ကြတဲ့သဘောနေတယ်ဒါဦးဇင်းတို့ဆိုရင်ဦးဇင်းတို့နေတဲ့စာတန်တိုင်းဆိုရင်မနက်ခင်းအာယုံဆုံးခံခြင်းတစ်ချိန်တန်းဆုံးကြွားပါတယ်ちょのはこうてあ大観てあペロペロねてあいだてあいだてあさかんてあさかんやおきどねねパパどえろみょペネナイノダレペロてあたいんだれえろみょどねねあくねねパパどあくティドアビポノたべめうじんでがねだいんねだいんペネナイノビどペロペロねいだれぽまもティチャブリてさどもティブリあちょえろみょデザイン伸びどペロネイチャレルမျိုးကိုလည်းちょっと心配してばお。あ。ねやろディレイターにサテンナイトをこう破られて風船もเนาะ。あくのだてば。あサテンナイトやとはてねだ遅いせやぼเนาะ。チェジュを描いてみてな。ナナキンそれ4ナイ輪陣をとはナナキンエイヤ踏れ。4ナイ落踏れぼเนาะ。で、ばれれ4ナイ15そうナナキン飛躍ってて陣で。4ナイ35ဘောအင်းအဲ့4ナイ35နေဒီညဆော်ပြားဝတ်တဲ့5ナイလောက်ဆိုရင်ပြီးပါတယ်ဟုတ်ပြီးတော့5ナイခွဲဆိုရင်5ナイခွဲဆိုရင်ဦးဇင်းတို့အာယုံဆုံးတန်းဆုံးအနေနဲ့ထက်ကြွရတယ်ဒီကဖုံးကြီးဆိုတာကဘာလဲပရိယပရိပတ်အလုပ်လုပ်တာပေါ့နော်ဒီမှာအာစာတင်ရင်တင်ရတယ်မတင်ရင်တော့တရားအထုတ်တဲ့လို့ဒါဦးဇင်းတို့ရဟန်းတန်ခါကြီးရဲ့အဒါနအလုပ်လို့ပြောမှာပေါ့နော်ဒီမှာအဲ့ဒါကိုလုပ်ရမှာအဲ့ဒါလှုပ်ချင်ရပြီအကျိုးကတော့ခုနပြောမတ်ဖို့နိဗ္ဗာန်နောက်ဆုံးပန်းတယ်ခန္ဓာမှာဒီမှာမတ်ဖို့နိဗ္ဗာန်ဆိုတာလည်းတခြားမဟုတ်ပါဘူးစိတ်မှန်ကိလေသာတွေကင်းပြီးငြိမ်းအမှုရရှိတဲ့ရှင်းတာပါပဲเนาะဒီမှာအဲ့ဒါတော့ဦးဇင်းတို့ပြောချင်တာအဲ့တရားကတော့လူတိုင်းလေ့လာတယ်ဘာလို့ဆိုတော့ဒီတရားနဲ့ပတ်သက်ရင်မြတ်စွာဘုရားအားလုံးအတွက်ဟောတာဗုဒ္ဓဘာသာဝင်မှလေ့လာဖို့ခေါ်တဲ့တရားမျိုးတည်တံ့ကန့်သက်ထားတဲ့တရားမျိုးမဟုတ်ပါဘူးဒီမှာเนาะအဲ့လေ့လာလို့ရပါတယ်ちょのそういんにゃきまばれにゃさもさやろれあパイサでかなかなうしんどようしんどよねだいうぱまにゃもさぶりもさぶそういんパイサでそういんうぱまベロパイもさんベロロたれねてしいえたうたらうぱまよよしんしんもあてろみょさろやだらえろみょねてしまうအဲ့ဒါကြီးကအနေနဲ့စိမ့်နေလို့လေတကယ်အဲ့ဒါလည်းအလေးကျင့်တဲ့ဆိုင်ပါလေဟိုလူဆိုတာလည်းစားပါများရင်စားရင်ဒီမှာဒါတဘာဝပဲဟိုမစားပါများတဲ့ဒီကြောင့်လည်းမစားဖြစ်တော့ဘူးမစားလည်းမစားကျင်တော့ဒီမှာအဲ့ဒါမှမဟုတ်ပါဘူးဦးဇင်းတို့လည်းငငယ်တော့ကတော့စားတယ်
အဲကြောင့်မြတ်စွာဘုရားလည်းဒီလိုမစင်းတက်ဖို့ကြတော့အသက်20ပြည့်မှာခွင့်ပြုတယ်တင်ပါဒါလေးလည်းစီကြလေးလည်းသိထားခြင်းပဲဘာလို့လဲဆိုတော့အသက်20ပြည့်မှာသူအစာတွေပါခံနိုင်တာဟုတ်ပါဘူးဟိုပါမြတ်စွာဘုရားရဲ့ဉာဏ်တော်နဲ့မြင်တဲ့အတိုင်းကိုမြတ်စွာဘုရားကခွင့်ပြုတာတင်ပါအသက်20မပြည့်မရှင်ရတော့ရဟန်းခံကိုမပြည့်ဘူးဆိုတော့ဘာလို့လဲဆိုတော့အစာတန်အောင်လည်းမခံနိုင်ဘူးအပူတန်တွေဒီလိုဟိုပါပေါ့နေပူတဲ့တန်တွေလည်းမခံနိုင်ဘူးပြီးတော့ရှင်နေပါရင်ကြိုက်တဲ့တန်အောင်လည်းမခံနိုင်ပါဆိုတော့ဆရာဗျာအသက်20ပြည့်မှသာလေရဟန်းခံကိုပြည့်တယ်တပေါ့တင်ပါဥစဉ်တို့လည်းအဲ့ရကြောင့်အသက်20ရနေရဟန်းခံနေတာဥစဉ်တို့71ဝါရှိဟုတ်ပါဘူးအဲ့တော့အလေးချင်းဖြစ်နေတဲ့တဘောပါဥစဉ်တို့ကတင်ပါနောက်ဆုံးကျွန်တော်우진어우진뭐메신다그부다바다위에앞보마어우진아픽세이칭데아니면산다루뮤시인네네라고띠칭바데이부다바다원매피피우진아잔네가바루다아롱매피피보코나가벼레네마네네바도와바이바래서면서비하의디아정아띵동네두리데냐이강주피피레가이အဲဆိုတော့လေဗုဒ္ဓဘာသာဝင်မဲ့ဖြစ်ဖြစ်ကျန်တဲ့ဘာသာဝင်မဲ့ဖြစ်ဖြစ်ဗုဒ္ဓဘာသာဝင်မဟုတ်တဲ့သူပဲဖြစ်ဖြစ်ဒီတရားတော်ကိုတေချာလေ့လာပြီးတော့ဟိုရင်လက်တွေ့ကျင့်သုံးကြည့်စေခြင်းလေအဲဒီစိတ်ဆန္ဒတော့ရှိတယ်ပေါ့လေဒါပေမဲ့ဒီတရားတွေကတကယ်သိရင်သိတဲ့အတိုင်းလိုက်နာကျင့်သုံးပြီဆိုရင်အကောင်းကျိုးချမ်းသာရတာရဲ့အများကြီးပဲပြောချင်တာဒီဘာသာဝင်ဖြစ်သည်ဖြစ်သည်မဖြစ်သည်ဖြစ်သည်ကျင့်သုံးမှုကအရေးကြီးတယ်အဲ့ဒါလေးကိုပြောချင်ပါတယ်나미우대베노아하다아까묘리다음에아미지베노잔디래아미아이아미지베노아라네네리베잔디래아미아이냐아리잔디아묘리수라이메나가벼와래냐아미아이목기도로기야나로간루기마로마수마키로마잔디마제그루야마지미로마야꼭챙겨주세요꼭또이렇게먼저챙겨주시고다른테이블도다마찬가지입니다해파리랑당면당면무침그리고콩요리가많아요세식이라서콩이엄청큽니다완전강등장한맛이나요강등장그래도음식이떨어지면채워주십니다공부하시는분들이
해서는 밥을 먹으면 꼭 단 거를 간식으로 먹는데 날씨가 더워가지고 당을 충전하기 위해서인 것 같아요. 아마 보통 밀크티를 많이 마시고 오늘은 아이스크림을 아이스크림 안에 젤리를 들었습니다. 이것도 카스테라 같죠? 달달한 빵입니다. 네, 오늘 6일째 점심 식사 마치고 지금 가장 시원한 제가 가장 좋아하는 곳입니다. 여기가 제일 시원해가지고 여기서 항상 쉬고 있어요. 잠깐 쉬고 있고요. 지금 6일째에 제가 깨달았습니다. 예, 가르쳐 주시는 거 지금 매일같이 두 번씩 그걸 가르쳐 주시고 계시거든요. 그게 제가 불교의 윤회 사상이라고 말씀드렸는데 뭐 틀린 건 아니고요. 그게 사성제랑 12연기라는 그런 석가모니의 가르침 중에 하나입니다. 모든 것이 원인이 있고 결과가 있다. 모든 것이 연결된다는 그런 의미고요. 그리고 과거에 원인이 있어서 현재의 결과가 있고 또 현재의 원인이 있어서 또 미래의 결과에 이른다. 모든 것이 연결되어 있다는 게 계속 수레바퀴 돌듯 계속 이어지는 거예요, 윤회가. 그래서 그거를 원인과 결과가 이어진다고 해가지고 연기법이라고 하는 것 같고요. 뭐 예를 들어서 이 인생이 이제 고통으로 가득한데 고통이 이제 여러 가지 욕심으로부터 집착이 생기고 집착이 생겨서 이제 고통이 생긴다. 이것도 모두 연결되어 있다는 그런 이제 가르침이고요. 사실 욕심이라는 것도 실체가 없는 건데 그 실체가 없는 것을 통해서 집착이 생긴다. 그러니까 그 원인을 먼저 제거를 해줘야 된다는 의미예요. 욕심이라는 게 원래 아무 실체가 없는 것이기 때문에 욕심을 가질 필요가 없는 거죠. 그럴 때는 그 원인을 먼저 제거해야지 이제 고통에서 벗어날 수 있다. 이런 가르침인 것 같고요. 그러니까 모든 게 비슷한 것 같아요. 뭐 제가 여기 있는 것도 실체가 사실 없는 거죠. 근데 이제 사람이기 때문에 지금 여기 명상원에 앉아 있다 라고 하지만 이것도 사실은 모두 실체가 없는 거라고 이렇게 생각을 하는 불교의 사상이 있는 것 같습니다. 아무튼 6일째 조금 뭐 한 반 이상은 아니고요 한 50% 이야기는 한데 하여튼 조금 이해를 했습니다. 드디어 혼자 계속 연구를 하다가 이해를 했어요. 그렇고 제가 식사하면서 계속 이제 별로 얘기를 안 하는 이유는 다른 분들이 다들 이제 수련하시러 오신 분들이잖아요. 근데 제가 혼자 무슨 먹방 찢듯이 막 하면은 방해가 될 것 같고 어르신들이라서 좀 불편하실까봐 식사하시게 조용히 이렇게 촬영을 하고 있고요. 다른 데도 마찬가지입니다. 제가 쉬는 시간 아니면 정말 방해될까봐 조용히 촬영하고 있습니다. 아무튼 오늘 6일째인데 제가 딱 느껴지는 거는 첫 번째, 미얀마 분들 정말 대단하다. 저는 아직까지도 10분 이상 앉으면은 막 여기도 아프고 엉덩이도 아프고 죽겠습니다, 진짜. 근데 정말 뭐 남만 봐도 한 시간 동안 거의 뭐 진짜 한 시간 동안 풀 집중으로 이렇게 미동 없이 움직임 없이 이렇게 명상하고 있는 거 보면서 놀랐고요. 다른 분들도 거의 대부분 마찬가지입니다. 그러니까 제가 제일 참을성도 없고 제일 부족한 사람이라는 거를 느끼는 참 겸손해지는 그런 시간인 것 같아요. 현재까지도 이제 오늘 반나절이랑 내일 하루 남았는데 아무튼 끝까지 열심히 하나라도 더 배워가도록 하겠습니다. 바이 모사블라. 오케이, 디네이. 차오나이크의 떼나이 잔데이래. 떼나이. 모네피안과 나옥 선수도 떼칼라오.
ပြောင်းမလို့အခုတနင်္လာနေ့နားရတဲ့အချိန်မှာလာဖြစ်ပါလေအခုနေဝင်းနေလို့နေဝင်းစီသဆိုင်ကိုနေပြချင်းလို့အာရင်းချလိုက်တော့ဟုတ်ပါပြေကနေကရေတလောင်းမရှိသေးသေးလားရေနည်းနည်းလေးပဲပြီးတော့လေကျဉ်းကျဉ်းလေးပဲကန်လေးရနည်းနည်းလေးတော့အခုကထပ်ချက်ပလိုက်တာလေအကျဲဖြစ်သွားတယ်လုံးဝနော်ဒီတနတော့ကုလာဝိုင်းမှာကုရတော့ရင်လေဟမ်အဲ့လိုများနေရှိတော့ဘာလို့ဖြစ်တနတော့ကဘီယမ်မရောက်ပြီတော့လူဖူတဲ့အတဲအချုံမအရင်ထူချာမှာပါတယ်အထူချာမှာပါတယ်